ମୋରଟା ହେଲା ହେଲା, ନା ହେଲେ ନେ ରାଉରକେଲା ବୋଲୁଛେଁ ମାମୁ। କେନ୍ତା? ହେନ୍ତା। ତୋତେ ଏତ୍କି ବେଲେ ନାଇଁ ହେବା? ହଁ, ହଁ। ଇ ବା, ତୁମେ ହେଉଛ ମିନିଟେ 2 ମିନିଟିଆ ଲୋକ, ଆମେ ଘଣ୍ଟା ଘଣ୍ଟିଆ ଲୋକ। ଏ ମାମୁ, ସତ୍ କଥାଟେ କହନ ପିଲା, ମତେ କିଏ ଗୁଟେ ଡାକ ଦଉଥିଲା। କିଏ ଡାକୁଥିଲା? ହଁ। ଅଛି କି ପଲାଲା ନା, ମୁଇଁ ଦେଖି ତ। କିଏ ଡାକ ଦଉଥିଲା ଗୋ? ଚମରୁ ଡାକୁଥିଲା। ଚମରୁ ତ ଆମର ସବୁଦିନର ଲୋକ୍। ନୂଆ ଲୋକଟେ ଡାକଲା ବାଗିର ଲାଗୁଥିଲା। ଦୁତି, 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 ଦୁତି ବୋଲିକରି ଡାକ ଦଉଥିଲା। ଏ ତ ନିଜେ ନିଜେ ବସିଛନ୍। ମତେ କିଏ ଡାକେ ରାତି ବେଲା ଗୋ? ଏ ମତେ କିଏ ଡାକେ ରାତିର୍ ବେଲା ଗୋ? ହଏ ଗୋ ଢୁଲିଆ ପିଲା। ଏ ମତେ କିଏ ଡାକେ ରାତିର୍ ବେଲା ଗୋ? ଏ ମତେ କିଏ ଡାକେ ରାତିର୍ ବେଲା ଗୋ? ହଏ ଗୋ ଢୁଲିଆ ପିଲା। ଏ ମତେ କିଏ ଡାକେ ରାତିର୍ ବେଲା ଗୋ? ମତେ କିଏ ଡାକେ ରାତିର୍ ବେଲା ଗୋ? ହଏ ଗୋ ଢୁଲିଆ ପିଲା। ହଏ ଗୋ ଢୁଲିଆ ପିଲା। ସତ୍ କହନା ବାବୁ, ମତେ କିଏ ଡାକ ଦଉଥିଲା ଗୋ ମାମୁ? ନିଜେ ବାବୁ ଡାକୁଥିଲା ଗୋ। ବାବୁ? ହଏ। ଇ ବାବୁ? ହଁ, ହଁ, ହଁ। ହାଁ? ଏ ବାବୁ, କାଁ କାମ ଥିଲା ଡାକ ଦଉଥିଲୁ? ଏ ମା ନିଜ ପୁରେ ଥାଇ ଜାଣିଲେ ଦୁତି, ବାହାରିଲେ ଛାଡ଼ି ଗୃହ ପିରତି, ଗୃହ ପିରତି, ଗୃହ ପିରତି। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ, ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ, ସର୍ବେ ବହୁଛନ୍ତି କୃଷ୍ଣ ମାୟାରେ କରନ୍ତି ଗୃହ। ଆଗୋ ଏମନ୍ତ ସମୟେ ଦୂତୀ କାଦି ଯାଏ, ଦୂତୀ କାନ୍ଦୁ, ଦୂତୀ କାନ୍ଦୁ। ଦେଖି ଆନନ୍ଦ ମୁରଲୀଧର ଦୂତୀ କାନ୍ଦୁ। ବାବୁରେ! ଆମର୍ ଦୂତୀ ଆସ୍ଲେ କାଁ ପିଲା? ହଏ, ହଏ। ମାମୁ, ଏମାନେ ସେ ବାବୁ କେଁ? ଇଟା ନିଜେ, ନିଜେ। ଇ ନାଇଁ ଗୋ ବାବୁ, ମୁଇଁ ମୁଣ୍ଡିଆଟେ ମାରୁଛେଁ। ଭଲ ତ ସୋୟନୀ, ଭଲ ଥ। ବାବୁ, ଦୂତୀ ଘରେ ବନେ ମୋଟା ଦିଶୁଛନ୍ ଗୋ, କାଣା କାଣା ଖାଉଛନ୍ ଯେ? ନାଇଁ କହ ତ ରେ ପିଲା, ଇଟା ସେ ଇଂଲିଶ ମେଡିସିନ ଟେ ଖାଉଛେ। ସଜନୀ। ହଁ ବାବୁ। କେନ୍ତା ସବୁ ଭଲ୍ ଭଲ୍ ତମର ସୁନା? ସବ୍ ଭଲ୍ ଭଲ୍ ଯେ, ମତେ ଏତ୍କି ନିଶା ରାତି କାଁ ଯେ ଡାକ୍ ଦେଲ ବୋଲୁଛେଁ। ଆସ୍ଲା ବେଲେ କିଛି ଅସୁବିଧା ନାଇଁ ହେଇ ତ? ହଁ, ହଁ। ଭଲସେ ଆଇଲ ତ? ହଁ, ଆମର ବାବୁରେ! ଅସୁବିଧା କାଣା ହେବା ରେ ପିଲା? ବାବୁ! ଡ୍ରାଇଭର ମୁଇଁ ଅଛେଁ, ଅସୁବିଧା। ଏନ୍ତା କେଁ? ମୁଇଁ ଦୂତୀ ଘରେ ଆସ୍ବେ କି ନାଇଁ ବୋଲେ ଡାଉଟ କରିଥିଲି ପିଲା। ମୁଇଁ ନାଇଁ କହୁଥିଲି ସଲିଡ ଆବେ, ନା ମୋର ମୁଡ ଖାଇବେ ଆବେ। ଆମର ଦୂତୀ ବାଧ୍ୟ ହେବେ ପିଲା। ହୋଏ, ହୋଏ। ମୋର ଭାଇମାନେ ତରସି ଯାଉଛନ୍, ଢୋଲ ଟିକେ ଧର। ସଲିଡ ଧର୍ମା। ଏ କେତେ ଗେଲେ ତତେ ଡାକୁଥିଲି ରେ। ଏ ମା ଗୋ। ଏ ଧନ ଆଇବ କି ନାଇଁ ବୋଲି ଭାବୁଥିଲି ରେ। କେନ୍ତା ଭଲେ ଭଲେ ଆଇଲ କାଇଁ ସଜନୀ। କହ ରେ, କହ। ସଜନୀ। ସଜନୀ। ବାବୁ। ଭଲ, ଭଲ, ଆରେ ତମର ସୁନା। ହଁ। ବାବୁରେ ଭୀଷ୍ମ। ଏ କେତେ ଲାଳେ ଗଲେ ତତେ ଡାକୁଛି ରେ। ବାବୁ, ଦୂତୀ ଘର ଭଲ୍ ଦିଶୁଛେ ରେ ପିଲା। ଦୂତୀ ଆଜି ଆସିଲେ ମତେ ଟିକେ ଭଲ୍ ଲାଗୁଛେ। ନାହେଲେ ଏତ୍କି ତ ଭଲ୍ ନାଇଁ ଲାଗୁଥେ ପିଲା। ଆରେ କେତେ ଆଶା କରିଥିଲି ନାନା। ଆଇବୁ ବୋଲି ମୋର ସଜନା। ତୁଇ ମୋ ଜୀବନ ଜୁବନ, ତୁଇ ମହାଗଜା ରତନ। ଦୂତୀ ନାଇଁ ଆସିଥିଲେ ଆଜି ମୋର ଅବସ୍ଥା କାଣା ହେଇଥିତା ମୁଇଁ ନାଇଁ ଜାନଥି ପିଲା। ଦୂତୀ ଘରେ ଆଇଲେ ଯେ ମୋର ଭରସା ଟିକେ ପୁରୁଛେ ରେ ପିଲା। କେତେ ଲାଣା ଗେଲେ, କେତେ